କେବଳ ଲେଡିଜ ହେଇପାରିବେ। ଏ କଣ କହୁଛ? ହଁ ମହାରାଜ। ଆରେ, ଲେଡିଜ? ଲେଡିଜ, ଆଉ ସେଇଟା ଯୋଉ ମହିଳାମାନେ ଅଛନ୍ତି, କେବଳ 5 ଟଙ୍କାରେ ବସରେ ବସିବେ। କେବଳ ମହିଳାମାନେ ହିଁ ବସି ପାରିବେ 5 ଟଙ୍କାରେ। ତାହେଲେ? ଆଉ ମା ମାନେ ଅନେକ ମିଟିଂ ଫିଟିଂ ଯାଆନ୍ତି, କାହାକୁ ବାଇକ୍ ମାଧ୍ୟମରେ, "ଏ ବୁଆ, ଏ ମା, ତମର ବାଇକ୍ ଟିକେ ଦିଅ ଗୋ, ଆମେ ଯିମୁ, ମିଟିଂ ଗୁଟେ ଅଛେ", ଏନ୍ତା କହେସନ୍, ଜାନଲେ ଆଜ୍ଞା। ତାହେଲେ ଏଇ ଦ୍ୱିତୀୟ ଇନ୍ଦ୍ର ବହୁତ ସୁବିଧା କରୁଛନ୍ତି। ବିଲକୁଲ ଆଜ୍ଞା। ଆର୍ ମୁଁ ଗଲି। ଆପଣଙ୍କର କାନ ବି ଫାଟିଯିବା, ମୁଡ ଫାଟିଯିବା। ମୁଁ ଗଲି। ଆର୍ କେନ୍ କେନ୍ ସୁବିଧା କରୁଛନ୍ ଜାନଲେ? ଏଇ ଛୁଆମାନେ, ପିଲା ଛୁଆ ଯେତେ ଅଛନ୍, ଯେନ୍ଟା ସରକାରୀ ସ୍କୁଲ ଅଛେ, ତାକେ ଫାଇଭ ଟି ସ୍କୁଲରେ ନେଇଯାଇଛନ୍ ଆମର ସରକାର। ଆରୁ ଉନ୍ନତ ମାନ ଧରଣର ବସବାର ଟେବୁଲ ଚୌକି, ତାପରେ ଲାଇବ୍ରେରୀ, ଖେଲ ପଡ଼ିଆ, ଖେଲ ସାମଗ୍ରୀ, ଏମିତି ଅନେକ। ଏବଂ ଏସଏଚଜି ମା ମାନେ ଯେତେ ବସିଛନ୍ତି, ସେମାନଙ୍କୁ କାହାକେ କୁକୁରା ରୁନ୍, କାହାକେ ପରୁଆ ରୁନ୍, କାହାକେ ଛେଲ୍ ରୁନ୍, କାହାକେ ବଡ଼ି ବନାବାରଟା, ଏ କଣ କହୁଛ? କାହାକେ ବେଗନ ଫଲାବାରଟା, ଏସବୁ କହୁଛନ୍। ଆପଣଙ୍କ ସାମନେ ବସିଛନ୍, ପଚାରି ଦେଖୁନ୍ ଆଜ୍ଞା, ପାଉଛନ୍ କି ନାଇଁ ଯେ। କହୁଛ କାକୁ? ଅନେକ ସବୁ ସୁବିଧା କରୁଛନ୍ ତ ସେ ଦ୍ୱିତୀୟ ଇନ୍ଦ୍ର ନବୀନ ପଟ୍ଟନାୟକ? Yes। ଆମର ତାହେଲେ ଠିକ ଅଛି। ଠିକ ଅଛି। ତାପରେ ଆହୁରି ଅନେକ ଅଛି ମହାରାଜ। ହଁ, ଆମର ଗୁପ୍ତଚରଙ୍କ ହସ୍ତଗତରୁ ଆମ ନ୍ୟୁଜ୍, ଯେଉଁମାନେ ୱାୟାରଲେସ୍ ଲଗେଇଛ ନା ତମେ? ୱାୟାରଲେସ୍ ବାଲା ଆଜ୍ଞା। ତ ସେନୁ ଯେଉଁ ବ୍ୟକ୍ତିମାନେ, ଗରିବ ଶ୍ରେଣୀର ବ୍ୟକ୍ତିମାନେ ମରିଗଲା ପରେ ଆମର ସରକାର ଶବ ଦାହ ପାଇଁ, ତାର ସତ୍କାର ପାଇଁ ହରିଶ୍ଚନ୍ଦ୍ର ଯୋଜନା 3000 ଟଙ୍କା, ଯୋଉଟା କି ଆଗ ଥିଲା 2000 ଟଙ୍କା ବା 1000 ଦଉଥିଲେ, ସେଇଟା ବଢ଼ିକି 3000 ଟଙ୍କା ହେଇଯାଇଛି। ଏଇ ଆମରି ସରକାର, ନବୀନ ସରକାର। ବୁଝିଲେ ମହାରାଜ? ଏଇ ସବୁ ଯୋଜନା କରିଛନ୍ତି। ତାପରେ ଲକ୍ଷ୍ମୀ ବସ୍ ଯିବ, ରାସ୍ତା ପକ୍କା ହୋଇଗଲାଣି, ଆଉ ଫାଇଭ ଟି କାମ ଚାଲିଛି, ନଦୀ ବନ୍ଧ ଯୋଜନା ଚାଲିଛି, କ୍ରୀଡ଼ାର ଉନ୍ନତି ଚାଲିଛି। ପାଠ ପଢ଼ିବା ସାଙ୍ଗରେ କ୍ରୀଡ଼ା ଖେଳିବେ, ସେମାନଙ୍କର ମାନସିକ ଖାଲି ହଁ, ହାତ ଗୋଡ଼ ହୁଷ୍ଟପୁଷ୍ଟ ହେବେ। ତାହେଲେ ମୁଁ ବର୍ଷା ସିଜନରେ ଖାଲି ପାଣି ମାରିବି, ଆଉ କିଛି କାମ ନାହିଁ ମୋର। ଆପଣ ଯୋଉ ଝଡ଼ ଝଞ୍ଜା କରନ୍ତି, ସେଟା ବି ଖାତିର ନାଇଁ, ତାର ଲାଗି ବି ଇନ୍ସୁରାନ୍ସ ଦଉଛନ୍ ଆମର ସରକାର। ଆପଣ ଅଖରିଆ ହେଇକରି ଯେନ୍ ଖରା ଦିନେ ଟିକେ ଘଡ଼ଘଡ଼ି କରିଦେସନ୍, କାଲିର କରଲେ। ଟେନସନ ହେଇଯାଏସି କିନି ଏଟା। ହଏ, ବରଗାଁର ବିଜଲୀ ତାରକେ ଭାଙ୍ଗିଛନ୍, ଇନ ବି ଭାଙ୍ଗିଥିବେ, ସେଥିର୍ ଲାଗି ବି ତାର ଉପଚାର କରୁଛନ୍ ଆମର ସରକାର। ବାଟେ ଖୋବି ଗଲା ବୋଲେ ଲାଗଲେ ମାରି ଦେସି ନା। ହଁ, ଏଇ ସବୁ ଯୋଜନା କରୁଛନ୍ ଆଜ୍ଞା। ତ ଯେତେ ବସିଛନ୍ ଦର୍ଶକ ମାନକେ, ଆମର ଏତ୍କି ପ୍ରୋଗ୍ରାମ, ଆର୍ ଦୁଇଟା ପ୍ରୋଗ୍ରାମ ଅଛେ। ତ ଆପଣଙ୍କର ପ୍ରୋଗ୍ରାମ ମାନେ ବହୁତ ବହୁତ ଅଛେ, ଆପଣ ବହୁତ ଖୁସି ଲାଗଲା ଇନକେ ଆସିକରି। ଆର୍ ସମସ୍ତ ମା ଭଉଣୀ ମାନକେ, ଭାଇ ଦାଦା ସମସ୍ତକେ କୋଟି କୋଟି ପ୍ରଣାମ।